ଜଣେ କଳାକାର ହବା ପାଇଁ ଭବନ୍ତି ନମ୍ରାହା ସ୍ତରବ ଫଳଦ୍ଗମୈ ନିଭାମ୍ ଭୁବିର୍ଦୂର ବିଳମ୍ବେନ ଘନା ଅନୁଦ୍ଧତା ଶତ ପୁରୁଷା ସମୃଦ୍ଧି ସ୍ୱଭାବେ ବୈଶ୍ୟପଜ୍ଞେ ପ୍ରକାରୀ କଳାକାର ମୋ ପୁଅ ଆସେ କଳାକାରଟିଏ ହେଲେ নম্রতা শিখ কলাকার জগন্নাথ কলা আমি কলাকু আকার দৌছু বলি কলাকার নম্রতা শিখ তোম উচ্চারণ আচরণ ঠিক রহু নহলে তুমি যেতে বড় পালাবালা হুও যেতে বড় দাসকাঠিয়া বালা হুও যেতে বড় রাম নাটক বালা হুও অহংকার করলে সময় আসব তোমাকে বিশ্ব ঘৃণা করিব তেণু প্রত্যেক কলাকার মানে নৃসিংহ তার গোটাଏ চেতাবনী সজাড়ি হয়ে যা ଆଉ ଯଦି ସଜଡ଼ା ନହେଲ ତମକୁ କେହି ପଚାରିବେନି ତମ ଘରେ କୋଟିଏ ଟଙ୍କା ଥାଉ ତମେ ଯେଡ଼େ ବଡ଼ ଚାକିରି କରିଥା କିଛି ଅଣ୍ଟିବନି ନା ତମ ଘରେ ଟଙ୍କା ଥାଉ ତମକୁ କେହି ଚିହ୍ନିବେନି ଘୃଣା କରିବେ ତେଣୁ ପ୍ରତ୍ୟେକ କଳାକାର ମାନଙ୍କ ପାଇଁ ମୁଁ ଗୋଟିଏ ବାର୍ତ୍ତା ଦଉଛି ଯେତେ କଳାକାର ଭାଇ ଅଛ ଏଠି ସମସ୍ତେ ଗୋଟିଏ ଧାଡ଼ି ଶିଖିଥା ଜୀବନରେ ନମ୍ର ହୁ ଆଉ ଭଦ୍ର ହୁ ନମ୍ର ଆଉ ଭଦ୍ର ହେଇଗଲା ଅର୍ଜୁନ ଗୋସିଂହ ଅସୁର ତଡୁଥିଲା ମା ସତ୍ୟଭାମାକୁ ଅତ୍ୟାଚାର କରିବା ପାଇଁ ରକ୍ଷା କର হে